ସୁଶୀଲ ଭାଇକୁ ମୋର ଗୁଟେ ପ୍ରଶ୍ନ ଅଛେ ଯେ ରାଧା କେନ ଦେହତ୍ୟାଗ କରିଥିଲା? ସଂସାରେ ତ ସଭେ ଜନମ କରସୁନ୍, ମରୁଛୁନ୍, କିନ୍ତୁ ରାଧା କେନ୍ଟା ଦେହତ୍ୟାଗ କରିଥିଲା? ଏ କଥା ଗୁଟେ କହେବେ, ଏ କଥା ଟିକେ ବୁଝାବେ। କେନ୍ ଜାଗାନ ରାଧା ଦେହତ୍ୟାଗ କରିଥିଲେ? ଶୁଣ, ଆଜ୍ଞା ଘରେ ଯେନ୍ ପ୍ରଶ୍ନ କରିଥିଲେ, ରାଧା କେନ୍ ଜାଗାରେ ମରିଥିଲେ, କେନ୍ ଜାଗାରେ ଦେହତ୍ୟାଗ କରିଥିଲେ, ଯେ ଦିନେ ରାଧା ଉଚକି ହେଇକରି ମରିଥିଲେ। ଏଇଟା ନିଶ୍ଚିତ। ଓ ଉଚକି ହେଲାଟା ରାଧା ବଞ୍ଚି ଗଲେ। ରାଧା କେନ୍ ଜାଗାରେ ପୁରା ମରି ଯାଇଛେ, ତାକୁ ଦେହତ୍ୟାଗ କରିଛେ? ସିନା ଆଗ ମାମୁ ଆଗରେ କହୁଥିଲେ ଯେ କୃଷ୍ଣ ତ ଦେହତ୍ୟାଗ କରିଥିଲେ କି ମରି ଯାଇଥିଲେ, ମର୍ତ୍ତ୍ୟ ମଣ୍ଡଳରେ ଜନ୍ମ ହୋଇ ଯେ ରାଧା କେନ୍ ଜାଗାରେ ମରିଥିଲେ? ରାଧା ଦିନେ ଉଚକି ହେଇଥିଲେ ବୋଇଲେ ଯେ ବଞ୍ଚିଥିଲେ ବୋଇଲେ। କେନେ ଗୋ? ତତେ ଲାଜ ନି? ହେତେ ବେଲେ କେନ ଟ୍ରେନ ଚଲୁଥିଲା ରହିକ୍ଷା ଯେ କଟେଇ ହଉଛେ? ନନୀ ଲୋ। ବେଲେ ଯେତେବେଲେ ସେ ଆଜ୍ଞା ଘର ଯେହେତୁ ପଚାରିଛନ୍, ସେ କଥାଟା ବି କହିବାର କେ ପଡବା। କହିଲ। ଯେ ଆଗୋ ମାମୁ, ଆଗୋ ଶୁଣ ଶୁଣ ସନ୍ଥ ଜନ, ଆଜ୍ଞା ଶୁଣ ଦେଇ ମନ। ଆର ପଚାରିଲା ପ୍ରଶ୍ନ ଏକ ମୁଇଁ କହିମି ବହନ। ହେ ଶୁଣ ଶୁଣ ସୁଜ୍ଞ ଜନ, ତୁମେ ଶୁଣ ଦେଇ ମନ। ଆର ପଚାରିଲା ପ୍ରଶ୍ନ ଏକ ମୁଇଁ କହିମି ବହନ। ନନୀ ଲୋ, କାଣା ହେଇଛେ, ଯେତେବେଲେ କୃଷ୍ଣଚନ୍ଦ୍ର ଦେହ ତ୍ୟାଗ କଲେ, ଆର୍ ଯେତେବେଲେ କୃଷ୍ଣଚନ୍ଦ୍ର ଦେହ ତ୍ୟାଗ କଲେ, ଆର୍ ସେହି ସମୟରେ ଅର୍ଜୁନଙ୍କୁ ଯେ କହିଲେ, ମାମୁଁ ଗୋ, ଯେତେଟା ଆଇଥିଲେ କାହିଁ ନି ଗୋ, ଇଥି ଆମ ନନୀ ନେ ଟିକେ ଟିକେ ଶିଖଲା ନ ଗୋ। ମାମୁଁ ଗୋ, ମାମୁଁ ଗୋ, ଯେତେବେଲେ କୃଷ୍ଣ ପ୍ରଭୁ ଯେତେବେଲେ ଦେହତ୍ୟାଗ କରିଦେଲେ, ସେ ସମୟ ଅର୍ଜୁନକେ କହିଲେ ଯେ ମୋର ଅଷ୍ଟପାଟ ରାଣୀ ଅଛନ୍, ସେଇ ଅଷ୍ଟପାଟ ରାଣୀକେ କହିଦେବ ଯେ କୃଷ୍ଣ ମରିଗଲେ ବୋଲିକରି। ଯେତେବେଲେ ଅର୍ଜୁନ ଆସିକରି କହିଲେ ମାମୁଁ, ତାଙ୍କର ଅଷ୍ଟପାଟ ରାଣୀ ସମସ୍ତେ ଥିଲେ। ଯେ ଗୋ ମାମୁଁ, ଯେତେବେଲେ ଅଷ୍ଟପାଟ ରାଣୀ ଥିଲେ, ସେ ଅଷ୍ଟପାଟ ରାଣୀ କାଣା କରିଥିଲେ ଗୋ ମାମୁଁ? ଆଗୋ ସେହି ଯମୁନାରେ ଅଷ୍ଟପାଟ ପିଇ ଦେଇଛୁ ଏନେ। ପିଇ ଦେଇଛୁ, ପସନ୍ଦ ନି ଯାବେ। ତେ ଲାଇନି ଗା। ମାମୁଁ ଗୋ, ଆଗୋ ସେହି ସମୟରେ ଅଷ୍ଟପାଟ ରାଣୀ ଚାନ୍ସ ଦେଇଦେଲେ। ଆର୍ ଯମୁନାରେ ରାଧାରାଣୀ ଗୋ ତହିଁ ମରିଥିଲେ। ଯେନ୍ ଆଗୋ ମାମୁଁ, ରାଧା ସେଇ ଯମୁନାରେ ମରି ଯାଇଥିଲେ ଗୋ ମାମୁଁ। ତାଙ୍କର ଦେହତ୍ୟାଗ ସେନ ହେଇଥିଲା ଗୋ ମାମୁଁ। ଆଗୋ ମହାଭାରତ। ପ୍ରମାଣ ଅଛି ସନ୍ଥଜନ। ହେ ମହାଭାରତ ପ୍ରମାଣ ଗୋ ଅଛି ସନ୍ଥଜନ। ମାମୁଁ ଗୋ, ସମିଆ ଯାଉଛେ, ଦୁସରା ପିଲା ଆମକୁ ହେନ୍ତା ଲାଗେ ନାଇଁ ଛାଡ଼ନ, ଯିମୁ ଗୋ। ଆମର ନାଁ କାଁ ହେଲା କାଁ ଯେ ଖାଇବ? ମାମୁଁ ଗୋ, ଗୁଟେ କଥା କହ ମାମୁଁ, ଜନକର ଥୁ ରାତ ନାଇଁ, ଆର୍ ମା ବାପାର ଥି ଲୋକ ନାଇଁ ବଲସନ୍ ମାମୁଁ। ଦୁନିଆ ଥି ସବୁଥିରୁ ସଂସାର ବଡ଼ ଲୋକ କେ ଜାନିଛନ ନି? ଦୁନିଆ ଥି ସବୁଥିରୁ ସଂସାର ବଡ଼ ଲୋକ ହେଲା ଯେ ନିଜର ମା। ସତ୍ କଥା ଲୋ। ମା କେ ଛାଡ଼ ଲୋକ ନାଇଁ ନାନୀ। ସତ କାଏଁ? ଆର୍ କିହେ ବଡ଼ ଲୋକ ନାଇଁ ନା ମାମୁଁ। କିଏ ନାଇଁ ନ? କିଏ ଅଛେ ଗୋ? ବୁଆ ବଡ଼ ଲୋକ ହେବା। ମା ନୁ ବୁଆ ଲୋକ, ବୁଆ କାଁ ହେଲା ଯେ ବଡ଼ ଲୋକ ହେବା ଗୋ? କାଁ ହେଲା ବଡ଼ ହେବା ବଲସି। କାଁ ହେଲା ସେ? କାଁ ଗୋ? ହଁ। ବୁଆ ସମ୍ଭାଲବା ହେଲେ କାହାର ଧାନ ଦାଇ ଯିବା। ହଁ। କାହାର ଭରା ବୋହି ଯିବା। ହଁ। ଜଙ୍ଗଲ କେ ଯିବା, କାଠ ଭାରେ ଆନବା। ହଁ। କୁଟୁମ ପୁଷବା। ହଏ ଗୋ। ମା କାଁ କରବା ଗୋ? ହଏ, ଘରକେ ଆଇଲେ ଏଡ଼କିଟା ଖାଇବୁ। ଚୁନମୁନି ବଇଥିବା, ଖଣ୍ଡେ ଖଣ୍ଡେ ଲଗଉଥିବା। ଯେ ସେଥିର୍ ଲାଗି ବୁଆ ବଡ଼ ଲୋକ ହେଲା, ହେନ୍ତା ନାଇଁ ସେ ଗୋ ମାମୁଁ। ଆଗୋ 10 ମାସ ଗର୍ଭେ ଧରି କରି ସତେ ଜନମ ଦେଇଛେ। ନିଜେ ଉଦା ଠାନେ ଶୁଇ ଶୁଖା ଠାନେ ଆମକୁ ଶୁଇଛେ। ମାମୁଁ ଗୋ, ମା କେତେ ଦୁଃଖ ସହିଥିସି ମାମୁଁ। 10 ମାସ 10 ଦିନ ତକ୍ ଗର୍ଭେ ଧରିକିରି ଗୁଟେ ଛୁଆ ଜନମ କରିଥିସି। ହେଲେ କାଁ କରବ ମାମୁଁ, ଆଜିକାଲି ପିଲାମାନେ ଅଛନ୍ ଯେ ଯଦି ଘରକେ ବୁହାସେନଟେ ଆନିଦେଲେ ନିଜର ମା ବୁଆକେ ଭୁଲି ଯାଉଛନ୍ ମାମୁଁ। ଆର୍ ନିଜର ମା ବୁଆକେ ମାନ୍ୟ ବି ଚେଞ୍ଜ କରି ଦଉଛନ୍। କାଁ ବୋଲଛନ୍ ଜାନିଛ ମାମୁଁ? ଆର୍ ଗୁଟେ କଥା ଗୋ ମାମୁଁ, ଆଜିକାଲି ଟୁକେଲ ମାନେ ତାକର ମା ଘରୁ ଶାଶ ଘରକେ ଆସୁଛନ୍। ଯେ ତାକର ମା ବାପାକେ ଛାଡ଼ିକରି ଆସୁଛନ୍, ଯେ ଶାଶ ଶଶୁରକେ ମା ବାପା ବି ମାନବାର କଥା। ଯଦି ବି ମା ବାପା ନାଇଁ ବଏଲେ, କମ ସେ କମ ଶାଶ ଶଶୁର ବୋଲିକି ମାନ୍ୟ କରବାର କଥା। କାଁ ବୋଲୁଛନ୍ ମାମୁଁ? ବୁଢ଼ୀ ବୋଲୁଛନ୍। କାଏଁଥି ଲାଗି ଜାନିଛ ମାମୁଁ? ତୋର ତ ସୁନା ଖରାପ ଥିବା, ଆର୍ ସୁନାରୀକେ ଦୋଷ ଦେଲେ କାଁ କରବୁ? ମାମୁଁ ଗୋ, ସେ ନାଗବାଛା କମିଟିର ଦାଦାମାନେ ଆସିକରି ସେମାନେ ରାଧାରେ ମନମୁଗ୍ଧ ହୋଇ ସମସ୍ତେ କିଛି ଗୁଟେ ଭାତ ଅର୍ପଣ କରିଛନ୍ତି। ତାଙ୍କୁ ଭଗବାନ 120 ବର୍ଷ ଆୟୁଷ ଦେଇଥାନ୍ତୁ ଏକବାର, ତାଙ୍କର ଚଲା ପଥରେ ପୁଷ୍ପ ବୃଷ୍ଟି ହୁଅନ୍ତୁ ଏକବାର, ଆହୁରି ଏକବାର। କାଁ ହେଲା ଯେ ହେନ୍ତା ବସନ୍ ମାମୁଁ ଜାନିଥ? ଆଜିକାଲି ପିଲାମାନେ ଯେ ନେଇ ଥିସନ୍ କେ, ସେ ସମୟ ଯେନ୍ କହେସନ୍, ଆମର ବୁଢ଼ୀକେ ଭାତ ଦୁରା ଦେଇକରି ଆସିନି ବଲସନ୍, ସେ ଜାଗା ଥି ଯଦି ନିଜର ପୁଅ କହେତା, ଏତି କାଁ ହେଲା ଯେ ମୋର ମାକେ ସବୁଦିନ ବୁଢ଼ୀ ବୋଲିକରି କହେସୁ, ମୁଇଁ ତୋର ମାକେ କାଲକେ ବୁଢ଼ୀ ବୋଲିକରି ଡାକଲେ ତୁଇ ସହେବୁ କାଁ ବଏଲେ କାଁ ବଲତେ ଜାନିଛ? ଆଗୋ ଶାଶ ଖାଇ ଆସ ବଲତା ଆର ଦିନେ। ତୋର ତ ସୁନା ଖରାପ ଥିବାର ସୁନାରୀକେ ଦୋଷ ଦେଲେ କାଁ କରବୁ ଗୋ ମାମୁଁ? ମା କେତେ ଦୁଃଖ ସହିଥିସି ନନୀ। ଆଗୋ 10 ମାସ ଗର୍ଭେ ଧରି କରି ସତେ ଜନମ ଦେଇଛେ। ନିଜେ ଉଦା ଠାନେ ଶୁଇ ଶୁଖା ଠାନେ ଆମକୁ ଶୁଇଛେ। ଦୁଃଖେ ସୁଖେ ସାହା ଏକା ସିନେମା, ଦୁଃଖେ ସୁଖେ ସାହା ଏକା ସିନେମା, ବୁଝେ ତ ମନ। ହେ ମା ଠାନୁ ବଡ଼ ଦୁନିଆ ଥି କିହେ ନେଇନ। ହେ ମା ଠାନୁ ବଡ଼ ଦୁନିଆ ଥି କିହେ ନେଇନ।